ມະນຸດທຸກຄົນກໍລ້ວນແລ້ວຕ້ອງຜ່ານບົດທົດສອບຂອງຊີວິດໄປໃຫ້ໄດ້. ຊີວິດບໍ່ເຄີຍລາບລື່ນຕະຫຼອດທຸກເສັ້ນທາງ, ທຸກຄົນຕ່າງມີບົດທົດສອບເປັນຂອງເຈົ້າຂອງ. ບາງຄົນຕ້ອງປະເຊີນກັບຄວາມສູນເສຍ, ບາງຄົນຕ້ອງຕໍ່ສູ້ກັບຄວາມຜິດຫວັງ, ບາງຄົນຕ້ອງປະເຊີນກັບຄວາມບໍ່ແນ່ນອນໃນອະນາຄົດ. ແຕ່ບໍ່ວ່າໃນຮູບແບບໃດກໍຕາມ, ບົດທົດສອບເຫຼົ່ານັ້ນບໍ່ແມ່ນສິ່ງທີ່ຖືກສົ່ງມາເພື່ອທຳລາຍເຮົາ, ແຕ່ມັນຖືກສົ່ງມາເພື່ອຫຼໍ່ຫຼອມໃຫ້ເຮົາແຂງແກ່ງຂຶ້ນ. ບໍ່ມີຜູ້ໃດເກີດມາແລ້ວບໍ່ເຄີຍລົ້ມ, ບໍ່ມີຜູ້ໃດທີ່ບໍ່ເຄີຍຮ້ອງໄຫ້. ແຕ່ສິ່ງທີ່ເຮັດໃຫ້ຄົນເຮົາຕ່າງກັນກໍຄື ເຮົາຊິລຸກຂຶ້ນໄດ້ຈັ່ງໃດ ຫຼັງຈາກທີ່ເຮົາລົ້ມລົງນັ້ນເອງ. ຄົນທີ່ເຂົ້າໃຈຊີວິດຊິຮູ້ວ່າ ທຸກຄວາມເຈັບປວດຄືບົດຮຽນ, ທຸກອຸປະສັກຄືຄູ, ແລະ ທຸກຄັ້ງທີ່ຜ່ານມັນໄປໄດ້, ເຮົາກໍຊິກາຍເປັນຄົນທີ່ເຂົ້າໃຈໂລກ ແລະ ກໍເຂົ້າໃຈເຈົ້າຂອງມາກຂຶ້ນ. ຢ່າຢ້ານທີ່ຊິເໜື່ອຍ, ຢ່າໜີຈາກບັນຫາ, ເພາະທຸກການປະເຊີນໜ້າຄືກ້າວນ້ອຍໆ ທີ່ພາເຮົາເຂົ້າໃກ້ຄວາມສຳເລັດ. ຄວາມສຸກມັນບໍ່ໄດ້ເກີດຈາກມື້ທີ່ທຸກຢ່າງສົມບູນແບບ, ແຕ່ມັນເກີດຈາກມື້ທີ່ເຮົາຜ່ານມື້ທີ່ແຍ່ທີ່ສຸດມາໄດ້ໂດຍບໍ່ຍອມແພ້. ຈົ່ງເຊື່ອໃນຕົວເອງເດີພີ່ນ້ອງ, ເພາະວ່າບໍ່ມີຜູ້ໃດຮູ້ຈັກສັກກະຍະພາບຂອງເຮົາໄດ້ດີທໍ່ໂຕເຮົາ. ຈຳໄວ້ວ່າທຸກບົດທົດສອບມີຈຸດຈົບ, ແລະ ເມື່ອເຖິງມື້ນັ້ນ, ເຮົາຊິມອງຍ້ອນກັບໄປໄດ້ຢ່າງພາກພູມໃຈ ວ່າຄັ້ງໜຶ່ງເຮົາເຄີຍຜ່ານມັນມາໄດ້ດ້ວຍຫົວໃຈທີ່ເຂັ້ມແຂງ. ບອຍ ທີຊີ ສ່ອງໂລກ.